નમસ્કાર હું સત્યમ ચેનલ સમિત્ય સિંધુ સાહિત્ય સિંધુ એસ ટોટલ કુ સ્વાગત કરુમે દુ પ્રથમ વર્ષ ઇચ્છા નડી નંદી કેશોરી કાબર આલોચના કરુ પ્રથમ પ્રથમ ભાગટી ઓલરેડી અપલોડ કરાઈ જે દેખી ના દેખીદે આજી દ્વિત ભાગે આમે આલો

अश्व मनको नै सही नदी नदीसेजले बुलाउँछ त कि नै बा हाथी माने जो अश्व हाथी गध ओटा नै आसिसै चारण किछि दृश्य नदी तीर दृश्य ए कैवर राधाथरा दर्शा ता सहित हम ओडिसा रे विभिन्न स्थान ओडिसा रे विभिन्न स्थान वा उत्कल र स्थान म वर्णन जहाँ में आज देखिबा

ଅବକା ହେଉଛନ୍ତି ଆମର କ'ଣ ନା ହାତୀ ହାତୀମାନେ ଦଳ ଦଳ କରି କ'ଣ କରୁଛନ୍ତି ନା ଜଳରେ ବା ନଦୀ ସ୍ୱେତ ବା ଜଳରେ ଗାଧଉଛନ୍ତି ତାହା କେମିତି ଦେଖାଯାଉଛି ନା ବିଷମ ପରାଏ ଦିଶେ ସ୍ୱେତ ଜଳ ଜଳରେ ଯେମିତି ଲାଗୁଛି କି କଳା କଳ ବଡ଼ ବଡ଼ ପଥର ଯେମିତି ନଦୀ ମଝିରେ ବିରାଜମାନ କରିଛନ୍ତି ବା ରହିଛନ୍ତି ସେଇଭଳି ହାତୀମାନେ ଯେଉଁ ଯାଇ ଗାଧଉଛନ୍ତି ତାହା ଆମକୁ କେମିତି ଦେଖାଯାଉଛି ବିଷମ ଅର୍ଥାତ୍ ବଡ଼ ବଡ଼ ପଥର ଭଳି ଲାଗୁଛି ତାପରେ ଦେଇଛି ଦାସେର ଏକ আশা করি তরুতল চোবাওছি গ্রীবা টেকি নিম্ব নিম্বল অর্থাৎ দাসরি দাস দাসরেক কে কহিলে উষ্ট বা ওট তো যে আমার যোদ্ধা দল সেটি যে আসি বর্ষ বর্ষ ধরে তব্বুটা রইচার শিবির করি উৎকড় আক্রমণ করা উৎকল তো সে চোড়দমুক সৈন্য সাথে কোণ আনি না অশ্ব তাপরে আমার হস্তি তাপরে ଆମର କ'ଣ ଆଣୁଛନ୍ତି ଦାସରକ ଅ ଦାସରକ ଅର୍ଥାତ ଓଟ ତ ତାଙ୍କ ସହିତ ସେସବୁ ପ୍ରାଣୀମାନଙ୍କୁ ନେଇକି ଆସିଲେ ଯୁଦ୍ଧରେ ସହାୟତା କରିବା ପାଇଁ ତା'ର ହେଇଛି ଦାସରକ ଆଶା କରି ତଳୁ ତଳ କାହାକୁ ଗଛମାନଙ୍କୁ ଆଶା କରି ଚୋବାଉଛନ୍ତି ଗ୍ରୀବା ଟେକି ନିମ୍ବଦଳ ଗ୍ରୀବା ହେଉଛି ତାଙ୍କର କ'ଣ ନା ତାଙ୍କର ବେକ ଟେକି ସେମାନେ ନିମ୍ବପତ୍ର ନିମ୍ବଦଳକୁ ବା ନିମ୍ବପତ୍ରକୁ କ'ଣ କରୁଛନ୍ତି ନା ଚୋବାଉଛନ୍ତି ভারবাহী যেতে গর্ভাদি করে ভ্রমুন্ত দূরে তৈরদ চরি ভারবাহী যেতে গর্ধভাদি করে ভ্রমুন্ত দূরে তৈরি চরি এ যে গর্ধবাদি ভারবাহী ভারক যে বহন করতে সে প্রাণে কি গর্ভবাদি বা গধব গর্ধব আদি অর্থাৎ আমার মানে ଭାରବାହିଁ ପ୍ରାଣୀ ବା ଜନ୍ତୁ ହେଉଛନ୍ତି ଆମର ଗଧ ତ ସେମାନେ କ'ଣ ହେଉଛନ୍ତି ନା ଭ୍ରମଣ କରୁଛନ୍ତି ଭ୍ରମୁଛନ୍ତି ଦୂରେ ଦଳେ ଦଳେ ଚରି ତ ଦଳେ ଦଳ ହୋଇକି ସେ ନଦୀ ପଠାରେ ବା ସେ ନଦୀ ତଟରେ ନଦୀ ତୀରରେ କ'ଣ କରୁଛି ନା ଭ୍ରମଣ କରୁଛନ୍ତି କିଏ ଭାରବାହି ପ୍ରାଣୀ କିଏ ଆମର ଗଧ ବିପଣୀ ବସିଛି କାଠ ଯୋଡ଼ି ବନ୍ଧେ ବିକା କିଣା ଲାଗି ଅଛି ନାନା ଛନ୍ଦେ ବିପଣୀ ବସିଛି କାଠ ଯୋଡ଼ି ବନ୍ଧେ ବିକା କିଣା ଲାଗି ଅଛି ନାନା ଛନ୍ତି ବିପଣୀ କହିଲେ ଆମର ହାଟ ବା ବଜାର କେଉଁଠି ନା ଆମର ଯୋଦ୍ଧାମାନେ ଯେହେତୁ ସେଠି ବର୍ଷ ବର୍ଷ ଧରି ରହୁଛନ୍ତି ତ ସେଠି ହଉ ରହିବା ପାଇଁ ନିଜର କିଛି ଆମର ଦ୍ରବ୍ୟ ଆମକୁ ଦରକାର ବା ଆବଶ୍ୟକ ପଡ଼େ ତ ସେଠି କ'ଣ ନା ହାଟ ବସିଛି ସମସ୍ତେ ଯାଇକି କ'ଣ କରୁଛନ୍ତି ନା କିଣା ବିକା ଲାଗିଛି ବିପଣୀ ବସିଛି କେଉଁଠି ନା କାଠ ଯୋଡ଼ି ବନ୍ଧ ଉପରେ ବିପଣୀ ବା ହାଟ ବଜାର ଲାଗିଛି ଯେଉଁଠି ସମସ୍ତେ ଯୋଦ୍ଧାମାନେ ଯାଇ କିଛି କିଣୁଛନ୍ତି ବା ବିକୁଛନ୍ତି କି ବିକା କିଣା ଲାଗି ଅଛି ନାନା ଛନ୍ତି নদী নদী শজা নদী বন্ধ নদী কূল চবুঠাৰে লোকে হৈ ঠোল অৰ্থাৎ নদী শজা নদী বন্ধ নদী কূল সবুঠাই লোক হৈছিল ঠোল কণী না যিহেতু হাট বজাৰ সেই লাগিছে তো সমস্তে একত্ৰ হৈ কিবিকা কৰ নদী শজা নদী বন্ধ নদীকূল চবুঠাৰে লোক ঠোল হৈ বা গী কৰি সব কিবিকা কৰো কুশভদ্রা দয়া প্রস্তুতি ভার্গবী কাঠ যোড়িঠার চি জন্মলাবি লাভি কুশভদ্রা দয়া ভার্গবী

ଯେଉଁ ସ୍କନ୍ଧାବର ବା ଶିବିର କାହାର ଚୋଡ଼ ଗଙ୍ଗ ଦେବଙ୍କର ବହୁଛି ଦକ୍ଷିଣେ ବିପରୀତ ତାର କାଠ ଯୋଡ଼ିର ଯେଉଁ ଦକ୍ଷିଣ ଦିଗରେ ବିପରୀତ ଦିଗକୁ ବା ଦକ୍ଷିଣରେ ଚୋଡ଼ଗଙ୍ଗଦେବଙ୍କର କ'ଣ ଅଛି ନା ଶିବିର ବା ତମ୍ବୁ ଯେଉଁ ଶିବିରଟା ରହିଛନ୍ତି ସେଠି ଆମର ଚୋଡ଼ଗଙ୍ଗ ଦେବ ବର୍ଷ ବର୍ଷ ଧରି ନିଜ ସୈନ୍ୟ ସମସ୍ତଙ୍କ ସହିତ ଉତ୍କଳକୁ ଆକ୍ରମଣ କରିବା ପାଇଁ ସେଠି ରହିଛନ୍ତି ତ ତାଙ୍କ ସୈନ୍ୟମାନେ ସମସ୍ତେ ତମ୍ବୁ କେଉଁଠୁ କୁହନ୍ତୁ ପ୍ରଥମ ଭାଗରେ ଆମେ ଦେଖିଲେ ଯେ ଆମର କାଠଯୋଡ଼ି ନଦୀ ତୀରରୁ ମହାନଦୀ ତୀର ପର୍ଯ୍ୟନ୍ତ ପୁରା ଶୁଭ୍ର ତମ୍ବୁ ଖଡ଼ିଶଳ ଅର୍ଥାତ୍ ଧାଡ଼ି ଧାଡ଼ି ହୋଇ ରହିଛି ତ ସେହିଭଳି ଭାବରେ ଆମର ସବୁ ଯୋଦ୍ଧାମାନେ ସେହି ତମ୍ବୁର ବିରାଜମାନ କରିଛନ୍ତି ସେହିଭଳି ଆମର ଚୋଡ଼ଗଙ୍ଗଦେବଙ୍କର ଯେଉଁ କାଠ ଯେଉଁଠି ନଦୀ ରହିଛି ତ ଦକ୍ଷିଣ ବିପରୀତ ଦିଗରେ ଆମର ଚୋଡ଼ଗଙ୍ଗଦେବଙ୍କର କ'ଣ ରହିଛି ସ୍କନ୍ଧା ସ୍କନ୍ଧାବାର ଅର୍ଥାତ୍ ତମ୍ବୁବା ଶିବିର ରହିଛି ଶୂନ୍ୟ ଥିଲା ଆଜି ପ୍ରଭାତୀ ଶିବିର ଏବେ ବିଡ଼ି ଅଛି ମନୁଷ୍ୟ ପ୍ରାଚୀର ଆଜି ଶୂନ୍ୟ ଥିଲା କେତେବେଳେ ପ୍ରଭାତେ ପ୍ରଭାତରେ ଶିବିର ଶୂନ୍ୟ ଥିଲା କେହି ନଥିଲେ ଏବେ ବେଢ଼ି ଅଛି ମନୁଷ୍ୟ ପ୍ରାଚୀର ମାତ୍ର ଏବେ ବର୍ତ୍ତମାନ ମନୁଷ୍ୟ ପ୍ରାଚୀର ଏତେ ମନୁଷ୍ୟ ବା କୋଳାଳ ପୁନଃ ସେ ଶିବିର ହୋଇଯାଇଛି ମନୁଷ୍ୟ ପ୍ରାଚୀର ଗୋଟିଏ ସୃଷ୍ଟି ହେଲା ଭଳି ଲାଗୁଛି ଶୂନ୍ୟ ଥିଲା ଆଜି ପ୍ରଭାତେ ଶିବିର ଏବେ ବେଢ଼ି ଅଛି ମନୁଷ୍ୟ ପ୍ରାଚୀର ବହୁ ବର୍ଷ ବ୍ୟାପୀ ଲାଗିଛି ସଂଗ୍ରାମ ବହୁ ଅଛି ରକ୍ତ ସ୍ୱତ ଅବିଶ୍ରାମ তাহলে এই যে আমার সংগ্রাম ও যুদ্ধ চলি ইয়ে গোটে দিন নুহ কি গোটে মাছ নুহে বহু বর্ষ ধরি লাগি ব্যাপী লাগি সংগ্রাম যুদ্ধ বা সংগ্রাম বহু বর্ষ সেই সেইভাবে লাগি রয়েছে বহু রক্ত স্রোত অবিশ্রাম যেহেতু যুদ্ধ লাগিব তো আমার বীর মানে সব মৃত্যুবরণ করলে যে রক্ত সুত অবিশ্রাম ভাবে সেই যুদ্ধ ক্ষেত্রে রক্ত স্রোত বহুছে যেতে যুদ্ধ যেতে মৃত্যু সেতে রক্তপাত সেত রক্ত স্রোত অবিশ্রাম ভাবে বহু অ ସମଗ୍ର ଉତ୍କଳୁ କେତେ ମହାବୀର ରଣାଙ୍ଗନେ ଆସି ଦେଲେ ନିଜେ ସେ ରଣାଙ୍ଗନେ କହିଲେ ଯୁଦ୍ଧକ୍ଷେତ୍ର সমগ্র উৎকল তো কেবল সেই অঞ্চল তো যোদ্ধা মানে আস সমগ্র উৎকলু যোদ্ধা মানে আসি সেটার যুদ্ধ করতে অর্থাৎ চুড়মঙ্গদেব আসছেন উৎকল্প আক্রমণ করা উৎকলার কি রাজা থেকে অনেক সুবর্ণ কেশরী তো সেটি সব সারা উৎকল বীর মানে আসি সে যুদ্ধ করি কম করতে নিজে শির দি অর্থাৎ দেলে নিজে শির নিজে মৃত্যুবরণ করতে বা বীরগতিকে প্রাপ্ত তা সমগ্র উৎকল কত মহাবীর রণঙ্গনে সে যুদ্ধ ক্ষেত্রে বা রণ ଅର୍ଥାତ୍ ଯୁଦ୍ଧ କ୍ଷେତ୍ରରେ ଆସି ନିଜ ଶିରକୁ କଣ କରନ୍ତି ଦିଅନ୍ତି ବା ନିଜେ ଯୁଦ୍ଧ କରି କରି ବୀରଗତିକୁ ପ୍ରାପ୍ତ ହୁଅନ୍ତି ତାଳି ବନଶ୍ୟାମ କନିକା କୁଜଙ୍କ ମରିଚ ହରସପୁର ଅସ୍ତରଙ୍ଗ ବରପାଳିତ ବାଲିପୂର୍ଣ୍ଣ ଆଳି କ୍ଷେତ୍ର ବୁନ୍ଦ ଜାର ମହାବୀର୍ଯ୍ୟଶାଳୀ ତାଳିବନ ଶ୍ୟାମ ତାଳିବନ ଆମର କହିଲେ ହେନ୍ତାଳବନକୁ ବୁଝାଏ ହେନ୍ତାଳବନ ଯେଉଁ ସବୁଜ ଶ୍ୟାମ ରହିଛି କେଉଁଠାରୁ କେଉଁ ପର୍ଯ୍ୟନ୍ତ ନାମ ଦେଇଛି କନିକା କୁଜଙ୍ଗ ମରିଚ ହରସପୁର ଅସ୍ତରଙ୍ଗ ଏସବୁ ହେଉଛି ଆମର ସ୍ଥାନର ନାମ ଏସ ନାଁ ଦେଇଛି ଅସ୍ତରଙ୍ଗ କନିକା କୁଜଙ୍ଗ ମରିଚ ହରିଷପୁର ଅସ୍ତରଙ୍ଗୀ ଏ ହେଉଛି ଗୋଟେ ଗୋଟିଏ ସ୍ଥାନର ନାମ ତାଳିବନ କହିଲେ ଆମର ହେନ୍ତଳ ବର୍ଣ୍ଣ ହେନ୍ତଳବନର ହେନ୍ତଳ ବନରର ସବୁଜ ସୀମା ବା ଶ୍ୟାମଳ ବନ କନିକା କୁଜଙ୍ଗ ମରିଚ ହରିଶପୁର ଅସ୍ତରଙ୍ଗ ପର୍ଯ୍ୟନ୍ତ ବ୍ୟାପିଛି ବ୍ୟାପି ରହିଛି ତ କନିକା କୁଜଙ୍ଗ ମରିଚ ହରିଷପୁର ଅସ୍ତରଙ୍ଗ ଏଇ ସ୍ଥାନର ନାମ ତାପରେ ଦେଇଛି ବରାହ ପାଳିତ ବାଲିପୂର୍ଣ୍ଣ ଆଳି ক্ষেত্রবৃন্দ যার মহাবীজশাড়ি অর্থাৎ বরাহ বরাহ অর্থ কণ সর্বপ্রধান দেবতা বরাহ হোচাচ্ছেন আলিপূর্ণ যে আছে যে আমার বাপ

তাৰপৰা এই কণ ন পবিত্ৰ তুসী পবিত্ৰ তুসী ক্ষেত্ৰ বহিমুদ বিৰাজী জভু হলায়িত ପବିତ୍ର ତୁଳସୀ କ୍ଷେତ୍ର ତୁଳସୀ କ୍ଷେତ୍ରଟି କାହା କୁହାଯାଇଛି ଆମର ଏବେକାର କେନ୍ଦ୍ରାପଡ଼ା କେନ୍ଦ୍ରାପଡ଼ାକୁ ତୁଳସୀ କ୍ଷେତ୍ର ବୋଲି କୁହାଯାଏ ଯାହାର ଗୋଟିଏ ଆମର ରହିଛି ତାର ବିଷୟରେ ଗୋଟେ କଥିତ ରହିଛି କ'ଣ ବିଷୟବସ୍ତୁ ରହିଛି କ'ଣ ନା କନ୍ଦରପଡ଼ା ହେଉଛି ଯାହାର ନାମ କନ୍ଦରପଡ଼ା ତାହା ପରବର୍ତ୍ତୀ ସମୟରେ କେନ୍ଦ୍ରାପଡ଼ା ହେଇଛି ତୁଳସୀ କ୍ଷେତ୍ର ଯେଉଁ ଦେଇଛି ତୁଳସୀ କ୍ଷେତ୍ର ତ କନ୍ଦରପଡ଼ା ଲଳିତଗିରି ବାସି କନ୍ଦରାସୁରକୁ ସଂହାର କରି ବଳରାମ ତାହାର କନ୍ୟା ତୁଳସୀ कु बह गरि स्थानीय किमत अझ बलरम कहाँ कुना कन्द्रशको संहार कि बलरम ता कन्या तुलसीको विवाह गरिबार यहाँ किमति अझै यहाँ हेतु कन्दरपडार अन्यतम नाम हौ तुलसी क्षेत्र जहाँकि जहाँ पर्वती समय केन्द्रापडा नाम प्रसिद्ध तुलसी क्षेत्र कहिले कहाँको जाए केन्द्रापडा बहिमुद তো মুদ কহলে কোণ না আনন্দ মুদ কহলে আমি আনন্দ বা প্রীতি বুঝেবা তো তুলে ক্ষেত্র পবিত্র আনন্দ বা প্রীতিময় তুসী ক্ষেত্র কি বিজ অনেক বিজ অনেক তহি প্রভু তহি কি বিজমান করছেন হলায়ুধ কহলে আমি বুঝবা যে কি त को बलरम विराजमान गर्छ पवित्र तुलसी क्षेत्र अर्थात् केन्द्रापडा त मि प्रथमि कवि बर्तमान ओडार उत्कल र प्रति स्थान मर्णना अति सुन्दर भावर क्यु स्थान म पढि के स्थान स्थान से निखुण भाइ वर्णना गर् स्थान नाम सहित तर जो अब गुणसँग स्थान म तामा पढाइ असुर

यहीपरि बलिदान उडा र अन्यत को के ब्रा नै किन सही असुर स्तर असुरश्वरे बा असुरश्वर असुरेश्वर प्रधान देवृत्ति हौ चंडी जोडि नित्य बलि पढेटी कुरा तृसार जो खा खड अृपाण कन्चर सोशिला सुस्तार्थ रही कौन पाई ना सब बड़े से बड़ी चाहे तो से चंडी चंडी को कौन दिए प्रत्यह बली दि जाए ओर कौन सी स्थान रे नाही शालीपुर जही चित्रोत्पालीर पुत अभिषेक श्रीभ दे श्रीभगवती अर्थात शाहीपुर जही चित्रोत्पाला पुत अभिषेके श्रीभगवती शाड़ीपुर कौन शाहीपुर বর্তমানরা আমার সালেপুর কু শাপুর বলে কুযিয়েছে আধুনিক নাম হো শাপপুরের সালেপুর তো মুথম যে এই সুন্দর কাব্যটি হচ্ছে কাব্যের বর্ণনায় কবির রাধানাথ ঠায় আমার উৎকর সবু প্রায় সব অঞ্চল বর্ণনা এটি করছেন শাড়িপুর হচ্ছে সালেপুর সালেপুরে প্রবাহিত মহানদীরা শাখা চিত্রৎপড়া নদী তীলে ভগবতী মন্দির অগবতী চিত্রপড়া নদীের জি সালেপুর তট সাপুরে প্রভাবিত চিত্রোৎপা নদী তীরে কণ না অভিষেক কি শ্রী भगवती को साले पुरु, साले पुरु भगवती न मन्दिर पवित्र पूत कहले पवित्र त सालेपुर सालेपुर अञ्चल सालेपुर प्रभावित चित्रत्पा नदीकूल पवित्र नदी पूत कहले पवित्र त चित्रोत्पार पवित्र नदी कि अभिषेक गर्छ अनि आम श्री भगवती देवीको मंदिर सठी रहि प्रतिष्ठित हुन्छ त बुझिपारी समय भा जे जे सालेपुर सालिपुर सालेपुर जही चित्रोत्पल नीर जोटी सालेपुरे प्रभावित होती कौन सालिपुर सालेपुर प्रभावित हो चित्रोत्पल नीर अर्थ चित्रोत्पण नदी पूत पवित्र से पवित्र स्थान में किए अभिषेक कर भगवती नदी सरी भगवती देवी सेरजमाना कर द्वार शोभी पूरा चौदर उत्तर कोशला मौली अलंकार তহলে এই যে মৌৰি অলংকাৰ ক' ন মস্তক অলংকাৰ মস্তৰ মুকুট যৌৰি অলংকাৰ অৰ্থ হ'ল মস্তৰ মুকুট কি মস্তৰ মুকুট ন উত্তৰ কোশলা ইয়ে পুনি ক' উৰ কোশলা ক' না প্ৰাচীন কাতে মহানদীৰ উত্তৰাংশ উত্তৰ কৌশল নামেৰে অভিহিত তাৰ মাহানদীৰ উত্তৰ যি দিগ ৰ মহানদীৰ তাক উত্তৰ কৌশল বুলি কোৱা যায় উত্তৰ কৌশল নামেৰে অভিহিত হৈছিল মহানদীৰ উত্তৰাশ উত্তৰ মহানদীৰ যি উত্তৰটা কোৱা যায় উত্তৰ কৌশল সেই কণ ৰ বহু দ্বাৰ শোভি

অধিকাংশ স্থানের তো আমি দেখলে উত্তরকৌশলা বা আমার উত্তর কৌশলা হচ্ছে মহানদীরা উত্তর অংশক উত্তরকৌশলা বলে কুযাই মৌল অনিকার যা কু আমার কখন কোচি না মস্তকর মুকুট বলে কুযাই স্নেহ বড়াইলে বলা রাতে প্রিয়া জাটকটক টেক টঙ্কি ছতিয়া তাহলে যে বলারাত্রী প্রিয়া বড়ারাতিপ্রিয়া কোণ না সি হচ্ছেন কোণ না সচি ছ অধিষ্ঠাত্রী দেবী লে সচি বলারাত্রি প্রিয়া হচ্ছেন আমার সচি জন দেবী বড়াত্রি প্রিয়া হোক আমার সচি ছ অধিষ্ অধিষ্ঠাত্রী দেবী লে বড়াত্রি বড়ারাতি প্রিয়া বা সচি স্নেহ বড়াইলে যার টেক যার কাকটক টেকক টঙ্কি বা যার টেক টেক কহিল মহত্ব কোটি কটকরে ଟଙ୍କିଳ ଅର୍ଥାତ ହେଉଛି ଆମର ଟାଙ୍ଗରା ଭୂମି ଯେଉଁ ଟଙ୍କିଳ କହିଲେ ଯେଉଁ ଟାଙ୍ଗରା ଟାଙ୍ଗରା ବା ପାହାଡ଼ିଆ ଅଞ୍ଚଳରେ ଟେକ ବା ଟେକ କହିଲେ ଆମର ଏଠି ସମ୍ମାନଜନକ ଯେଉଁ କଥା କୁହାଯାଇଛି ଟେକ ବା ଆମର ମହତ୍ଵପୁଣିଆ ତ କଟକରେ ଯେଉଁ ଟଙ୍କିଳ ବା ପାହାଡ଼ିଆ ଅଞ୍ଚଳରେ ଯେଉଁ ଛତିଆରେ ଛତିଆରି କିଏ ବେଳେ ଯେ ମନେ କରୁଛନ୍ତି ଆମର କିଏ ନା ସଚି ବଳା ରାତି ପ୍ରିୟା ହଉଛନ୍ତି ସଚି ଦେବୀ ସେ କଣ କରୁଛନ୍ତି ନା କଟକର ଯୋଉ ରହିଛି ପାହାଡ଼ିଆ ଅଞ୍ଚଳ ଛତିଆରେ ସେଠି କଣ କରୁଛନ୍ତି ନା ରହିଛନ୍ତି ବା ପୂଜା ପାଉଛନ୍ତି ତ ବିନାୟକ ବିନାୟକ ଶୈଳ ଦର୍ପ ଦର୍ପଣୀର ଉପବିତ ଯାର ଶୁଭ୍ର ଝରଣୀର অৰ্থাৎ বিনায়ক বিনা শৈল কয়ে আমাৰ স্থান গোটেই স্থানৰ নাম হ'ল বিনা শৈল দৰ্প কহিলে আমি বুজিবা অহংকাৰ আৰ্পণীৰ কহিলে অহংকাৰী যি অহংকাৰ কয় সি অহংকাৰী ত বিনা শৈল গোটেই স্থানৰ নাম দৰ্পি বিনা শৈল দৰ্প দৰ্পণীৰ উপবিত যার শুভ্র ঝরণীরা অর্থাৎ বিনায়ক শৈল কহিলে গোটে স্থানের নাম দর্প কহলে অহংকার দর্পণী কহিলে অহংকারী তো উপবিত উপবিত পুণি কণ আমার যে যজ্ঞসূত্র যে পৈতা পৈতা তাহলে যে আমার ঝরণীরা কোণ না জল নদী জল শুভ্র কহলে আমার কুভ্র শুভ বা শুভ কুয়া যায় এটি বা ধরা কুয়া যাবে শুভ বি কুয়া যুভ্র

शैल त आज भिडियो यही पर्यन्त थाउ तिय भाग तापरवर्ती तित भाग अवशिष्ट तय भागर आलोचना भिडियो टिकै शेष पर्य देखि भन्नु लाग ल्याकु कमेन्ट गरु म च्याने सब्सक्राइब गरु नमस्कार